ສະບາຍດີພີ່ນ້ອງເບິດສຸຜູ້ສຸຄົນເດີຈ້າ. ມາເຮົາ ມາພີ່ນ້ອງເອີຍ ມື້ນີ້ມັນໜາວ ມັນໜາວ ມັນລົມ. ເອົາໂຕແລ່ນໄປເບິ່ງແລ້ວ ເອົາໂຕແລ່ນໄປເບິ່ງແລ້ວ ເບິ່ງກ່ອນໝູ່. ຈັກໝາເຫົ່າຫຍັງ ກະທຽມແລ້ວເຂົ້າມາ. ມັນລົມມັນໜາວ ກໍເລີຍພາລູກເຂົ້າມາໄວພີ່ນ້ອງເອີຍ ຕົ້ນລູກເນາະ. ມື້ນີ້ຝົນກໍມາແລ້ວກໍເຂົ້າມາທຳຂອງຂາຍຄືເກົ່າ. ມື້ນີ້ເອົາໄປຍ່າງພີ່ນ້ອງ. ມື້ນີ້ຂາຍດີຂະໜາດເລີຍ ມື້ນີ້ຫັ້ນ ຂາຍດີ ຂາຍໃຫ້ພີ່ລ້ຽງ ຂາຍໃຫ້ພີ່ອາຍພີ່ນ້ອງ. ມີ FC ເພິ່ນຄອມເມັນມາເນາະ ເພິ່ນຄອມເມັນມາວ່າ ທຳໄມລູກຊິ້ນທຳໄມຜ່າເຄິ່ງເນາະ ເພິ່ນວ່າເນາະ. ຄືອັນພີ່ເພິ່ນຝາກເງິນມາເນາະ ຝາກໃນຈຳນວນທີ່ 350 ບາດເນາະ ເພິ່ນຝາກມາເລີຍ ນ້ອງອົ້ນ ດຽວພີ່ໂອນໄປໃຫ້ 350 ນະ. ນ້ອງອົ້ນທຳຍັງໄງກໍໄດ້ ເພິ່ນວ່າ ໃຫ້ມັນໄດ້ຄົບຫັ້ນນະ ໃຫ້ມັນໄດ້ຄົບເພື່ອນຂອງນ້ອງບອນ. ອົ້ນກໍເລີຍມາໄລ່ມາຄິດເບິ່ງແຫຼະ ມັນຕ້ອງຜ່າເຄິ່ງເນາະ ມັນຈຶ່ງຜ່າເຄິ່ງ ມັນຈຶ່ງຈຸກ. ເພາະວ່າພີ່ເພິ່ນວ່າ ນ້ອງອົ້ນຈະທຳຍັງໄງກໍໄດ້ ເພິ່ນວ່າ. ໂອ້ຍ ແຕກນະລູກ ແຕກນະ ເອົາມາ. ເອີ ແຕກ ແຕກ ຕູ້ ໄວໆ ຕູ້ ໄວໆ. ສະບາຍດີເດີນ້ອງບອນ. ສະບາຍດີ. ເອີ ແກະກະທຽມຊ່ວຍແມ່. ມື້ແລງນີ້ອອໂຕ້ບໍ່ແອບບໍ່ສໍ ໃຄແນ່ມື້ແລງພີ່ນ້ອງ. ບໍ່ແອບບໍ່ສໍມາ. ຕູ້ ຕູ້ ເອີ ຕູ້ໄປ ຕູ້ ໄປ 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 ໄປຫຼິ້ນ ໄປ. ຮຽນໃສ່ກັບອ້າຍນະ ຢອກໆອ້າຍ. ຢາກແປງຟັນ ແປງຟັນບໍ່ໂຕະ? ມື້ອື່ນກໍວັນສຸກແລ້ວ ມື້ອື່ນນ້ອງບອນໄປໂຮງຮຽນມື້ອື່ນ. ປະຕູ ປະຕູໄຂ. ພໍ່ເຈົ້າບໍ່ໄດ້ມາລູກ. ພໍ່ເຈົ້າບໍ່ໄດ້ມາ. ເປັນຫຍັງ? ຮະ? ວ່າເປັນຫຍັງ? ເອີ ແມ່ກໍບໍ່ຮູ້ແລ້ວວ່າເປັນຫຍັງ ມັນໜາວ ລົມຕິ. ມາກໍມາ ບໍ່ມາແລ້ວກໍແລ້ວແຕ່ພີ່ນ້ອງເອີຍ ເພິ່ນບໍ່ໄດ້ວ່າຫຍັງດອກ. ແລ້ວມີ FC ເພິ່ນຂໍຖາມເນາະ ເຫດຜົນທຳໄມຕ້ອງຜ່າລູກຊິ້ນ ຄືທີ່ເຮົາຜ່າກໍຄືເຮົາຢາກໃຫ້ມັນຄົບກັນພີ່ນ້ອງເອີຍ. ໃຫ້ໄດ້ຄົບກັນ ແຕ່ວ່າຄູຫັ້ນ ຄູອັນນ້ອງບອນນີ້ຫັ້ນ ນັກຮຽນນະ ມັນກະມີຜູ້ຂາດພີ່ນ້ອງ ມັນກະມີຜູ້ທີ່ແບບບໍ່ໄດ້ມາຫັ້ນນະ. ເອີ ເພິ່ນເວົ້າ ສົມມຸດວ່າມີ 32 ຄົນ ບາງທີກໍບໍ່ຮອດຮອດ 32 20 ປາຍຄົນ ຂາດຊະສີ່ຫ້າຄົນຈັ່ງຊີ້. ຂາດທຸກມື້ຄົນ ຂາດທຸກມື້. ຂາດຕະຫຼອດ ບໍ່ມີມື້ໜຶ່ງມັນຕ້ອງຂາດມື້. ບໍ່ມີເນາະ ແຕ່ລະມື້ຕ້ອງມີຄົນຂາດແມ່ນບໍ່ລູກ? ຄັນບໍ່ມີຄົນຂາດກໍຕ້ອງມີ. ອໍ ໂທ້ ເອົາມາເອົານີ້ ໂນ ໂນ ເອົາມ້ຽນລູກ ເອົາມ້ຽນ ເອົາມ້ຽນ ໂນ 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 ເອີ ໂນ ເອີ ໂອ້ຍ. ເຮັດກວ່າໂຕເອີຍ. ເກືອກະທຽມ ແກະສອງຫົວລູກເດີ ບໍ່ແກະຈັກຫົວລະ. ບໍ່ ບໍ່. ເອົາໄວ້ເກີບນີ້ນະ ຢ່າມາຫຼິ້ນນະຫວາ. ເອົາໂຕນກະເດີເລີຍ. ໜາວ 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 ໜາວ. ລົມໜາວແລ້ວ. ໜາວ ມື້ນີ້ກໍເຢັນໆ ເດ້ພີ່ນ້ອງ ມື້ນີ້. ຢູ່ກັບລູກແລ້ວກໍອຸ່ນເນາະ. ແລ້ວມັນຈະຖ້ານ້ອງບອນແກະກະທຽມ ປັ້ນກະທຽມ ແລ້ວກໍເອົາມາໝັກພີ່ນ້ອງເອີຍ ເພາະວ່າອັນນີ້ອຸ່ນກໍແຊ່ລ້າງແລ້ວຮຽບຮ້ອຍເນາະພີ່ນ້ອງເນາະ. ຫົວໃຈນີ້ກໍເອົາມາຊອຍເປັນຕອນເປັນຊິ້ນເປັນອັນ. ມື້ນີ້ຂາຍດີຂະໜາດເລີຍມື້ນີ້ພີ່ນ້ອງ ມີພີ່ລ້ຽງກັບພີ່ອ້າຍເພິ່ນມາເໝົາໃຫ້ເດີພີ່ນ້ອງເດີ ກໍເລີຍຂາຍດີເນາະພີ່ນ້ອງເນາະ. ຂາຍສະເພາະຄົນຜ່ານໄປຜ່ານມາ ມື້ນີ້ອຸ່ນກໍໄດ້ຢູ່ປະມານ 50 ບາດ 60 ບາດນີ້ແຫຼະມື້ນີ້ນະ. ບໍ່ເຮັດລູກ ບໍ່ເຮັດ ໂນ ໂນ ໂຕ ບໍ່ເຮັດ ບໍ່ເຮັດໃສ່ອ້າຍແນວນັ້ນ ໂນ. ແລ້ວຊິເອົາໂຕນັ້ນມາຈ້າງພີ່ນ້ອງ. ເອົາເປັນຫຍັງ? ໜາວ ໜາວ ຢາກເປັນແດ່ໂຕ ກູຊິນອນຕຸ້ມຜ້າຢູ່. ເອີ ຊິນອນຕຸ້ມຜ້າບາດຄັກໆ ເບິ່ງ ໜາວບໍ່ໜາວ ເຢັນບໍ່ເຢັນແບບນີ້ນະ. ແລ້ວມັນກໍນອນດອກ ມັນໜາວ ມັນຢູ່ບໍ່ດອກ ມັນນອນ ມັນນອນ ນອນ ນອນ. ເຂົ້າກໍກິນອີ່ມແລ້ວ ເຂົ້າອຸ່ນປ້ອນ ກິນຢູ່ແຕ່ຮ້ານພຸ້ນແຫຼະ ອຸ່ນປ້ອນແລ້ວລອຍ ຊິພາລູກພາເຕົ້າເຂົ້າມາ. ກໍມາເອືອບຫັ້ນແຫຼະ ແລ້ວກໍຊິຈາມໂຕນັ້ນມ້ຽນ ແລ້ວກໍມາໝັກມາເອືອບໂຕນີ້ມ້ຽນ ແລ້ວກໍຈາມໂຕນັ້ນພີ່ນ້ອງເອີຍ ເອົາໂຕນັ້ນມາຈາມເດີພີ່ນ້ອງເດີ ບາດນີ້. ຫັ້ນເດ ຫັ້ນເດ ຊິລິນບໍ່ເຮັດ ບໍ່ເຮັດ ໂນ ໂນ. ຊອຍຂີງ ຂີງ ໃສ່ຂີງເນາະ ຂີງກັບກະທຽມໝັກເຂົ້າໃສ່. ມັນໜາວ ໜາວເຢັນ ລົມອີກ ລົມກະລົມ. ວັນເສົາວັນທິດພຸ້ນລະຈຶ່ງຊິມ້ຽນເຮືອນຊານພີ່ນ້ອງເອີຍ. ອອກໄປຂາຍເຄື່ອງຂາຍຂອງ ແລ້ວໃຫ້ນ້ອງບອນເປັນຄົນນັ່ງຂາຍຖ້າ ຄົນຊິມ້ຽນເຮືອນ ມາມ້ຽນເຮືອນຖູເຮືອນ ແລະ ເຈົ້າພັກເຮືອນແຫຼະ ເສົາວັນທິດແຫຼະ. ໂອ້ ໜາວຄັກອີ່ຫຼີ ໃຄແຕ່ມີນ້ຳອຸ່ນ ອາບນ້ຳອຸ່ນ. ມີນ້ຳອຸ່ນກໍໄດ້ໄຟຄືເກົ່ານັ້ນແຫຼະ ຍັງບໍ່ໄດ້ອາບນ້ຳເລີຍ. ເດ ຫັ້ນເດ ຫັ້ນເດ ຢ່າຮ້ອງ ຢ່າແຂກລູກ ບໍ່ໃຫ້ຫຼິ້ນມີດນະ ບໍ່ໃຫ້ຫຼິ້ນ. ໄປ ໄປນອນໄປ ຄຽດລະໄປ ຄຽດລະຢ່າມັນ ມັນຄຽດລະ. ໝົດແລ້ວ ເກັບຖິ້ມເດີ ເກັບຫາ ເກັບໃສ່ຖົງຢາງໄວ້ ເກັບເດີ ເກັບໃສ່ຖົງຢາງ ມັນຈຶ່ງບໍ່ປິວບໍ່ໂປ່ງ ມັນຈຶ່ງບໍ່ເປື້ອນບໍ່ເປິ. ລົມພັດແລ້ວມັນຊິເປື້ອນ ຊິປິວ ມັນກໍຊິແຈກກະຈາຍກັນຢູ່. ນີ້ ພີ່ລ້ຽງເພິ່ນໃຫ້ເບຍມາແກ້ວໜຶ່ງ ເພິ່ນໃຫ້ເບຍມາແກ້ວ ເພິ່ນໃຫ້ເບຍມາ 100 ພີ່ນ້ອງເອີຍ ໄປຊື້ເບຍສາມຂວດກິນ ຂວດໜຶ່ງ ຍັງສອງຂວດ. ຂອບອົກຂອບໃຈເອື້ອຍເພິ່ນຫຼາຍໆ. ເຈົ້າກໍປັ່ນເປັນແລ້ວລູກ ໃຫ້ເພິ່ນເອົາກັນ ເພິ່ນກໍເອົາໃຫ້ໄປແລ້ວ. ປັ່ນລູກ ເອົາ ພີ່ນ້ອງ ຄລິບນີ້ອົນກໍຊິລາກ່ອນເດີພີ່ນ້ອງເດີ ພໍ້ຄລິບໜ້າພີ່ນ້ອງ ສະບາຍດີ ບາຍບາຍ.